ကဲရမရေဘယ်ဘွားကလာကြတယ်လို့မေးလို့ရှိရင်ဖြင့်မသိပါဘူးဖျားလို့တပွဲလုံးရှိကြမှာဘယ်ဘွားကလာကြတယ်လို့မသိပါဘူးဟောမသိတဲ့စီကလာကြတယ်ဒါကဘာပဲကလာပါလဲခက်လိုက်တယ်ဖြင့်ကိုလာတယ်လားကိုလာတယ်နေရာလဲကိုမသိဘူးဆိုတဲ့အဓိပ္ပာယ်ကလည်း ဖြစ်နေကြတာတော့လို့မေးလို့ရှိရင်ဖြစ်မသိလို့မသိတာရှောက်ရပါတယ်ဖရာဆိုတာဒါပဲဖြေထွက်မှာပဲကောင်းပြီတရားဓမ္မတွေဒီဘက်ကဆွတ်တယ်မနေသေးလုံးလို့ရှိရင်လည်းဘယ်သွားကြရမှာတော့လို့မေးပြန်လို့ရှိရင်လည်းမသိပါဘူးဖရာပဲဖြေရဘောခက်လိုက်တယ်ဖြစ်ခြင်းဘယ်ကလာလို့ဘယ်သွားရမှမသိဘူးဆိုတော့စကားလည်းအယုတ်ဆိုးတာတော့ဖြင့်ရှိမှာမဟုတ်ဘူး ဘုကမောင်ဘယ်လာလို့ဘယ်သွားမှမသိဘူးလေဘယ်နှဖြစ်နေကြတော့မသိလို့ပဲဘယ်ကလာလို့ဘယ်သွားမှမသိဘူးဆိုတော့မောင်ကိုတို့လူစုအတွက်ခန့်နေပြီကွာဘယ်ကလာတော့မင်းတော့မသိပါဘူးခင်ဗျာဘယ်သွားရမှာတော့အမလေးမသိတယ်လည်းပေါ်လာကြည့်လားဘုကမောင်မသိတယ်ကပေါ်ပေါက်နေပြီ ဒါဒီဘုရားရဏလို့ဆိုလို့ရှိရင်ဖြင့်နောက်နောက်တုံးဘုရားတွေကလည်းမသိရကလာပြီမသိရကြီးသွားနေရတာပဲဆိုတဲ့အိဗယ်အရှင်းလင်းပြီးဒီကလာနေတော့တယ်အဲ့တော့ဒကာဓမ္မတို့တကဘုန်းကြီးကပဲဆက်မေးပြန်တယ်တဲ့ဓမ္မဒီဓမ္မဗြဟ္မာလာတဲ့တကန်းတယ်မာလေးကုမာရီတို့ဝတ္ထုကိုထောက်လိုက်လို့ရှိရင်လည်းသိတာပါတယ်သိရမှာဒကာဓမ္မတွေမသိဘူးလားလို့မေးလို့ရှိရင်ဘယ်နှဖြစ်ကြံ တရားမှာတော့အသိတာ။ဩတရားမှာတော့အသိတာ။သိတာတစ်ချက်ကလည်းရှိသားပဲ။ဘယ်ကလာမှန်းလည်းမသိ၊ဘယ်သွားမှန်းလည်းမသိ၊တရားမသိရလားဆိုတော့သိပါတယ်ဖရာဆိုတော့သိတာကလည်းမှန်သားပဲ။ခန္ဓာကြီးရတဲ့တရားမယ်ဆိုတော့သိနေကြနော်။သိပင်သိ냐တော့လေတဲ့။မသိတာလေးတစ်ချက်ကရှိနေပြန်တယ်။သိတဲ့အဲကမသိတာလေးတစ်ချက်ကတကယ်ဝါတော့ ကောင်းကောင်းမောင်ကိုယ်တော်ခမောင်တို့ရှိနေသေးတယ်။သိရမှာအချိန်ကာလသိကြရလားလို့မေးပြန်တော့။ဩော်ဒါဖြင့်ဒကာဓမ္မတို့အချိန်သာမသိတာသိရမှာတော့သိတယ်ဆိုတာရှင်းနေ။ဒါဖြင့်ဒကာဓမ္မတို့ပြန်မေးပါဦး။အပေကလာကြသလို။သိရမှာတော့သိရလား။အချိန်တော့သိကြရလား။ ဒကာဓမ္မတွေဒီလိုခမည်းတော်ကြွတော့မှာဖြင့်ခက်ပြီးဒီကလာနေတာကအင်းဘယ်ကလာမှန်းမသိဘယ်သေးစုဒီမနေသေးလုံးနဲ့ခါကြလို့ရှင်ဘယ်သွားရမှန်းမသိသေးရမှာတော့လေခန္ဓာရရတဲ့သိရသေးရမှာချင်းကလာကြည့်လိုက်ပြန်တော့မသိပြန်ဘူးတဲ့ဒါဖြင့်ဒကာဓမ္မတို့ဒီလိုလုပ်ကြကြတယ်ဘယ်ကလာတယ်မသိတာတော့ဖြင့်အသာထား ဘယ်သွားရမယ်ဆိုတော့သိဖို့ရအလုပ်ကတော့လုံးမယ်ဆိုရင်ရတယ်။ဘယ်သွားရမယ်ဆိုတော့သိတဲ့အလုပ်ကတော့လုံးမယ်။လုံးရင်ရသေးတယ်ဆိုတော့အင်းဒီနေ့လေးတလန်းတနည်းပုံရှိသေးတဲ့အတွက်ကောင်းကောင်းသေးတော့တယ်ဆိုတဲ့အဓိပ္ပာယ်လေးရသေးနော်။အဲ့ဒါလေးလို့လုပ်ကြရတယ်။ဒကာဓမ္မတို့ဘယ်လိုလုပ်ရမှာတော့မေးတဲ့အခါကျတော့ နာရာမသိလို့ရှင်သွားရသိဖို့အလုပ်ကလေးတစ်ခုတော့ကျွတ်တော့လုပ်ထားရမယ်။သွားရသိဖို့အလုပ်ကလေးတစ်ခုတော့ဘာပါလဲ။လုပ်ထားရမယ်လို့ဆိုတဲ့ဥစ္စာဒကာဓမ္မတို့အလွန်ကိုပဲအရေးကြီးပါတယ်ဆိုတာမှတ်ထားရင်စမ်းပါဦး။သေတော့မယ်ဆိုတော့စာလုံးသုံးရင်ကံကမ္မမေဂရိမေသုံးပါးတစ်ပါးပါးထင်ရတယ်လို့ဆိုတော့စိတ်ဓာတ်သူကျွယ်တော့ကြတော့ စိတ်ဓာတ်သူကျွယ်တော့ကြတယ်ခါကြတော့ရှင်ဖြင့်တဲ့ဒကာဓမ္မတို့သူတို့ဒီကားတော့ရှင်ကိုခိုင်းလုံးတဲ့ဝိပဿနာပညာမဲ့ပညာတွေအလုပ်ကိုလုပ်ထားလိုက်တဲ့အတွက်ဒီကသစ္ပင်ဆောင်ကအမျိုးမျိုးအဆောင်နဲ့နှက်တွေကစိတ်ဓာတ်သူကျွယ်အသင်သေးတော့မှာပဲပြီးတော့စေတောပနီဝိသုဒ္ဓတ္တဆိုတဲ့အတိုင်းမင်းဒီကားလို့ရှင်သီလလည်းပြည့်စုံတယ်စိတ်တောင့်တာတိုင်းတောင့်တာတိုင်းပြည့်စုံနိုင်ပါတယ်
ဒီလိုဆိုတဲ့သူကြီးကဝါရဲ့တံပိအနေဆန်းပြောလိုက်တံပိတို့စကြဝဠာမင်း
มิสิเซนดีลีอเกยยาอยู่ได้ยาบาระดัมปิโทยาดัมผิดเสร็จสะโจริเมสิเซนดีลีอนิสสังอนิสสะเวดัมปิโทสะโจริเมสิเซนดีลีดุกขังดุขะเวรุตังปริโตเมลาถะรอดัมปิโทสะโจริเมสิเซนดีลีนัตตานัตตะเวบะหายะดันโทริยะโหบะหายะเปะกะไมตังกวาเมสรุธะริงาเปะกวาเมลุสรุสุติมะติสะลาเปียวนี่จ้ะ ဒါရင်ပဲပြုကွားမယ်လို့ပြောတော့သူတရားမှသိတယ်။ဘာရမကိစ္စသူသိ။ဓမ္မတော်ဘာသိပါလဲ။ဩော်ဒါဖြင့်ဘုန်းကြီးတို့ဓမ္မတွေလဲဟောဒီနိရှိတာပဲလို့သိချက်မှအောင်ကြရမယ်။နိရှိတယ်နော်။နိရှိတယ်တဲ့။ဘုန်းကမေးလိုက်တော့ဓမ္မတွေပဲကလာကြသရုံးဆိုတော့ဘယ်နဲ့လဲ။မသိပါဘူးခင်ဗျာတဲ့။ ဒီဘဆုတည်မလဲသေးလုံးလို့ရှိရင်ဘယ်သွားမှာတော့မေးပြန်တော့လေအဲ့ဒါဒကာဓမ္မတွေသိတဲ့နေလုံးမထားလို့မသိပါဘူးခင်ဗျာလို့ဆိုတဲ့အဓိပ္ပာယ်ရပါလုံးမထားလို့ပါလေသိတဲ့နေလုံးမထားတဲ့အတွက်တဲ့ဒကာဓမ္မတွေမသိပါဘူးခင်ဗျာတွေသာမြန်နေတော့ဟောသေးရမှာတော့သိရချိန်လေးလည်းမသိကြသေးသွားမယ်လမ်းကြီးကိုလည်းမသိသေးဟာ တိအောင်လုပ်တဲ့နေ့ကျတော့လှမ်းထားဖို့အရေးဟာကျွတ်တို့အရေးပဲဆိုတာကဘာလို့မဟုတ်ဘူးခမောင်းတို့တကသစ်တို့ပုတ်မှတ်ကြမှာမှန်ပါဗျာဒါဖြင့်ဒီဥစ္စာတရားမှသိရလားလို့ငဲတော့ဒကာဓမ္မတွေကဘယ်နဲ့ဖြေတယ်သိပြီဒကာလာဒကာဓမ္မတို့ဘယ်သွားရမှာတော့ဆိုတော့မသိဘူးလို့ဒကာဓမ္မတွေကတရားတော်လုံးကသုံးလိုက်ပါတယ်အဲ့ဒါသိအောင်လုပ်လို့ရှင်းရင်လည်းသိပါတယ်ရှင်းမလား သိအောင်လုပ်တဲ့ပုဂ္ဂိုလ်များဒေဂန်ဤကြတော့ဟိုးဓမ္မဗုဒ္ဓမှာလာတဲ့ဥပဒကကြီးတွေများထောက်ကြည့်တဲ့အခါကျတော့ဒုတိယနာပြေကယထာကလာဆိုင်နေတယ်။ဒါပရိနာကလာဆိုင်နေတယ်။ယထာတွေကဆိုင်နေတယ်ယထာတွေကကြိုးထားလိုက်ပါသူထားလိုက်ပါနဲ့ဒေဂန်ဤများဥက္ကမမခေါ်ကြဘူးလား။ဟေးရကြပါအောင်ရကြပါအောင်လို့အောက်ကနေမအော်ရဘူးလား။အဲ့ဒီအော်ရတဲ့နေရာဌာနသာသမိတွေကတောင်းမှအထင်လွဲလို့ ဘယ်ကြောင်ကြမ်းမပြောပါနဲ့လို့တောင်းမှညာသေးတယ်ဟမ်ငါကရောင်ကရမ်းပြောတာမဟုတ်ဘူးယထာတွေကသူယထာလိုက်ပါငါယထာလိက်ပါဆိုတော့သူကွာရမယ်လမ်းသိနေတာကိုဗျာဟဲ့သူတွေသွားမယ်လမ်းလည်းသိတယ်ဘုန်းကစိတ်တော်သူကျော်တို့ကြာတော့လည်းနိဗ္ဗာန်သွားရမယ်လမ်းဒီအနိစ္စတွေမလို့ခြင်းပါဘူးနိစ္စနိဗ္ဗာန်သာလို့ခြင်းပါတယ်နိစ္စနိဗ္ဗာန်စီသာသွားပါမယ်ဆိုတာလဲသင်ရှားပြီဒီကလာနေတော့ อ๋อดูดิเบิกละแก่ดาတော့မသိညာတော့လဲเบิกသွားရမယ်ဆိုတာတော့သိအောင်ဒကာဓမ္မတို့လှုပ်ထားဖို့သင့်ပါတယ်။ဘွားရမယ်ခရီးကိုလှုပ်ထားဖို့တော့ဖြင့်မလျှော့ကြနဲ့နော်။ကိုလှုပ်ရင်ကိုရတာပဲ။ကိုလှုပ်ရင်အေးဒါကြောင့်အဲ့ဒါဘုန်းကြီးကဒီဓမ္မတွေဆုံးမှကျင်တာကဩဘယ်ကလာမှန်းလည်းမသိဘယ်သွားရမှန်းလည်းမသိ တရားမှာတော့သိရလားဆိုတော့သိပါတယ်အချိန်သေးပါရဲ့လားဆိုတော့လည်းမသိဘူးတဲ့အခုဒကာဓမ္မတွေဥပဒနာလုပ်ဒါနသီလတွေကြီးကြဲကဲငါလည်းသေးတော့မှာပဲဆွမ်းမှာပဲကျဲမှာပဲဒါနသီလတွေလည်းလုပ်ရလိမ့်မယ်ဝိပဿနာမဉ္ဇဉ်ဆိုင်အောင်လဲလုပ်ရလိမ့်မယ်လုပ်ရလိမ့်မယ်ဆိုတော့ဒါတွေကိုဒါနလည်းတွန်းတွန်းကြဲကြဲမလုပ်ဖြစ်သီလလည်းအင်းမြဲအောင်မလုပ်ဖြစ် ဥပဒနာလုံးကြီးကြတဲ့ကံတော့အချိန်ဝေးပြီးဒီကလာနေတာဒီဒကာဓမ္မတို့သိရမှာကအချိန်သိကြရတယ်သိရပါဘုရားသိရမှာတော့သိတယ်နော်အချိန်ကြတော့ဩော်ဒါပြန်သိရမှာသိပြီအချိန်မသိတာနဲ့ဒါနလည်းရဲရဲမလုပ်သီလလည်းဆုံးမြောက်မစောက်ဥပဒနာလုပ်တယ်ကိုလည်းတွန်းတွန်းကြဲကြဲမလုပ်ဖဲနေတာဒကာဓမ္မတွေကိုမှားမှုကြီးမှားပြစ်ကြီးကြီးတယ်လို့ဆိုကြပါတယ် ဥက္ကမောင်ဘာဖြစ်ကြည့်ပါလိမ့်မာဖြစ်ကြည့်ကြည့်တယ်တရားမှာတော့မသိဘူးလားသိသလားဘာအချိန်လေးပြပြန်တော့အဲအချိန်ကလေးမသိတာနဲ့ဖြင့်စင်ကြယ်လဲပြီးကလာသာယသမီးရေးစီးပွားရေးနဲ့အချိန်လေးကုန်ခံပြီးဒီကလာဒါနရရမစွန့်သီလမြန်မြန်ရေးမဆောက်တည်နိုင်ဘဲနဲ့သမထဥပဒနာတွေကိုဆိုတာကိုလည်းဒကာဓမ္မတွေကရှောင်ပယ်ရှောင်ပယ်လုပ်နေတာဩော်ဒီအချိန်ကလေးမသိတာနဲ့ ဒကာဓမ္မတွေဒီကားလို့ရှင်ဖြင့်မိုက်နေတာပဲမလိမ္မာမှုတွေပိုးနေတာပဲလို့ဆိုလို့ရှိရင်မလွဲပါဘူးမလွဲပါဘူးဒါကြောင့်ခမည်းတော်
เดี๋ยวอาทุลุปินัญญะเจเพชรปิริกาละตวยะลังคีอติจีติเจญะลุเสียนเพียงดีมรณะนุกฤติเลเลมัตถะบาสุรากูละหมายะเนาะงาดีมุขชะเตยะมีเฉิ่งไบ้งดาหลุร่อดีสุราเลอเมนต้องกวนงาดีมุขชะเตยะมีเฉิ่งไบ้งดาหลุร่อดีงาดีมุขชะเตยะมีเฉิ่งไบ้งดาหลุร่อดีตะบะจะมุขชะดาเตมาหมูละ เฉิ่งแล้วก็หลุรอดหมดล่ะเอ้ยดีกาธรรมฤดีกาเลยเสียงลุงเงยฤดีมาแล้วบ้าก็หลุรอดเตยรอดเตยมาไปเฉิ่งแม้งนี่จันทร์เนาะลุงฤดีมาอ๋อเอ้ยดีเฉิ่งแม้งอึดมาจตุฤดีกาเลยสุรเสียมณีก็ပြောซะโลตุ๊กตันตวายันปี้ซะว่าตุ๊กตันรถเนี่ยฐานะดีบัวตาหยอกขันมั้ยน้องไม่หยอกอ๋อชูซะมั้ยสุรฤดีตุ๊กตันตวายันชูซะมั้ยสุรก็เลยมณีก็ပြောแกไปเลย ဒါကြောင့်တရားဓမ္မတို့ငါဒီမုတ်ချက်သေးရမည်အချိန်ပိုင်းသာလို့တော့ဒီဆိုတော့ကိုယ့်ကိုယ်ကိုနှလုံးသွင်းဖို့ပြောပါတယ်။ဟာအချိန်ပိုင်းသာလို့တော့လည်းရှင်မြန်မြန်ကြိုးစားလိုက်မှာပဲဆိုပြီးကာလသွားရလန်ခေတိအောင်မြန်မြန်ကြိုးစားလိုက်မှာပဲဆိုတော့ဝရိယရည်ပြင်းထန်လာပါလိမ့်မယ်နော်။ကဲသုံးပါလို့ဆိုကြကြမအောင်ကဲ။ဒီကဓမ္မတွေကိုယ်တွေပဲကိုရှင်းကြရလား။ငါဒီပါတယ်တော့။ဒီမှာတော့သိချာကြပဲ
sa vanita ada siwa dreida sa tabe meju parayana lu. Ngera pa gula teya mabai kwara. Mandara jira pa gula teya mabai kwara, na? Yeva la yesa vanita re, lumai tele te mabai kwara, lupinya si lego. Ada siwa dreida sa re, sinya tago. Ne, tujwa lego. Tabe meju parayana re, te mensi ma tuabi. Kana gune konsejaya maji babe, temenle duen gongsen ajaya maji babe sura tejaja. Era yang dilema, aku biore chom yure pse, mamiaro babu. Nere bukule babare, chire bukubo, maide bukule, limare bukubo, disi pajare bukubo, disi chuware bukubo, babe babari chom yuwa, nausombe, temen gongsen ajaya maji be. Temengu. เอไรเจ้าเต็มเมนี่กองเส้นอายะเรบัวดิกะเมียลงลูกดการมารูโตวิจัมมีเต็มเมนสะบะวะบะผิดๆจะโดอลุเฟช่องบ่าร่อมเลยสุบิดิกาละดการมารูเตดีช่ําแม่เนเสด็จสุจวยเร็วลูกเอลกะสิเสงเนี่ยกองเดชะจิเวนิพพานะเรกองเดชะเร่เร่เวเมียวย่องตะคาเรกูตั้วยะแม่ลั้งกูติทายะอ๋อบุญจะดการมารี ฉันน่ะดีล่ะตมราอุปัตตนาฤกุมจูซ่าย่าเราแม้สุดแล้วซะยะนี่ขอบาเลยเชื่อมั้ยเนาะเออแล้วเนี่ยธรรมะฤกุเตียเรานานนี่จ๋าเราก็บุญญาเลยเตียขอนี่ล่ะเว้ยเตียมีเฉิงไม้ตาหลุรอดดีสุดาแล้วกูนะลงต้วยจ๋าบานะลงต้วยได้ไอ้แค่จ๋าพะเนี่ยกายลายะกริติเดอลุกูนิพพานาราโตกริลุตะนี่ก็เลยเปล่าแก่นะ นิพพานเตียนะปกโรอีลายะกริสุดาแล้วเปล่าแก่เอ้อกริเมยอองดกาธรรมะรู้นิพพานไม่ยาได้ธรรมเอ้อทุกขติยอองทุกขติก็เนไปดกาละออกเปลี่ยนมาเลยเว้ยเนี่ยนิพพานกูอองไม่เลิกหุบขึ้นเสกานี้มาตั้วหลังที่ยถาฤาขอดุโลนิพพานอายุปิ่นไหนดุโลดกาธรรมะรู้ดีเด้จูซ่าอย่างมาเว้ยครับเนี่ยเฉิงไม้ด้วนจูซ่าอย่าง ခင်ဗျားတို့ကဘာပဲလို့တော့ဘာဒီမုတ်ချက်တရားမြေချိန်မင်းသာလို့တော့ဒီဒါပြန်ဒီချိန်မင်းလည်းတွန်းပါပဲတရားဓမ္မတို့ဘာလို့ပါလဲကျူစားရမယ်ဥက္ကမောင်ရဲ့လာရသိဖို့ကျူစားရတယ်ဘယ်ချိန်ကျူစားမှာပဲဒီချိန်မင်းလည်းတွန်းပါဒါပြန်ဘုန်းကြီးပြောနေကြစကားတိုင်းတရားဓမ္မတွေသုံးရလို့ရှင်းမြအသေးကမဟုတ်ပဲနဲ့ညံကဥောင်းလို့လိုက်ပါအသေးကမဟုတ်ပဲနဲ့ ခန္ဓာကိုယ်ကြီးအသေးပဲကြီးတခါတည်းကိုင်းနေပါတယ်ညံကတခါတည်းတရားဓမ္မတွေကအင်းကိုင်းတာမင်းကိုင်းတာတော့ကိုင်းတာပေါ့ကွာတခါပဲကိုင်းခံမကွာနောက်ကိုပြင်ဒီမဲခွန်ဆက်တယ်လို့မလုပ်တော့ပါဘူးဆိုတော့မသေးရမှန်ပြင်းနေပါဘူးတရားဓမ္မတွေတခါတည်းမရောက်ရောက်ကျူးစားတော့မယ်ဆိုတာသဘောပါမသေးရမှန်ပြင်းနေပါဆိုတာရှားမဟုတ်ဘူးအထုပ်လိုက်တဲ့ခါကျလို့ရှင်းပြင် Nibbana Myende Amyaya Bide Bukku Jalo Shien Phin Padabha Myen Phi Phi
पहले बात नमी थी का मचन लालू तू भी नमी थी था चन लाभी उखमो ये वाया लंकी दी बारे बहुत जा नरागन नरागन यान आरे बारे छोड़ दूँगा कुतवाया कुती जा बारे सूर्य देख बे संजा बारे ताकि वैगा लाजा तेरा उम्मती बाबू वैस वाजा मारे उन्हें में हो ऐसा भी हम लोग संजा ऐसा जाओ ने तेरे मारो तुम्हारे पुण्य जो आलम दिया ना जा रे लंगारो रे यो लंगारो मारे यो पुण्य रे यो चिंबाई บ่รู้จ้ะเฉิงใบแม้ฝืนอยู่ดกาธรรมะเลยรู้จ้ะเอ้ยมาแล้วเตือนน่ะดูนั้นสกามยาจ้ะเนาะกระอกกระเพชจ้ะเราแม้สรุปว่าโอ้เฉิงใบเนี่ยรู้ได้เตกานี้ก็ดีเปียวมิวเปียวอ่ะตะลาลูกกุกกูกูแล้วซุ้มมาบ่เฉิงใบรู้ได้เตกานี้เนี่ยไม่รู้ล่ะเปียเออแล้วเดี๋ยวเนี่ยเดี๋ยวเนี่ยมาเนี่ยมาเพชเสดาตมิเพชเสไม่มีกันเนี่ยเพชเสซุ้มเนี่ยดกาเนี่ยเพชเส เจนน่ะนานเปล่าไม่สมัยเลยจิไล่เลยရှင်คนน่ะอะไรงาดิมุขชาเตียมีเฉิงแม้งดาลูกเลยดิเฉิงแม้งหลูเลยสรุปเตกานี้เปล่าเฉิงแม้งหลูเลยสรุปบาบาเลยโอ้เตกานี้ก็เรียกมาหรอจะตะเค้าเรียกดิกาเลยสรุปရှင်ลบะดอดะมัวเต็งปีดิกาละตั้วหลังคีติบวยอ่ะอลุตาเยซีหลุบ่าหรอกูดิกาธรรมะเนี่ยพ่อนี้สมมาจันดาก็ชื่อใบมาเนาะ เตกันนี้ฤกาเตกันเวงเงินนี่ล่ะคิดดิบาแค่นี่ว่ะเตกันนี้ก็เตกันเวงเงินนี่ล่ะคิดดิอุกมังบาแค่นี่ในใจนี่อะไรเช่นอุกมังนะอุกมังนะตาเนี่ยสรุปရှင်ภิอุกมังก็เตกันนี้ตากะไม่ใช่อุกมังนี่ดิตรอกำลุไม่ลงไหนบาเลยมั้ยแล ไม่ลงไหนบาเลยเมื่อดูนั่นเจเจมะลุบบาเลยนะก็ว่าเรามะลุบบาเลยไม่รู้ลูกไม่ไล่ได้ขาจะฮอดิเลี้ยงโชว์ปะดากะเตกันเวทูปะบาทูปะเลยอําเลยดาเพิ่นดกาธรรมะตูเตกันเวกะเตกันเวสรุปว่าอะแต่ใต้นี่ตูก็เวบาเลยอะแต่ใต้นี่ยังบ่เปียเอ้อเตกันนี้ฤกะเปลี่ยนแก่ปิติกาลานี่ล่ะดิอ่าอไมค์ตะเมียวปู่ดาเว้ลูกซ้อลุษิญนะมะรู้บ่ ဘယ်လိုဆိုကြပါမလဲမိုက်တမျိုးပုံတယ်လေဒကာဓမ္မတွေဆိုလိုက်လို့မနာပါနဲ့မနာပါနဲ့နော်ဘာကြောင့်လို့ဆိုတော့ကိုကအသက်တိုင်းနေတော့သေကံကကြီးတယ်သေကံကကြီးသေကံကနီးတယ်ဆိုတော့ယုံမတန်တဲ့ရှိစရာလိုသေးလားလိုပါဘူးတန်းငယ်သမီးငယ်မြင်းငယ်တွေကတော့အစဉ်တိုင်းသာကျွတ်တို့တိုင်းသာနေသွားရမယ်ဆိုရင်သူတို့သေကံဝေးပါသေးတယ်အခုဒကာဓမ္မတွေသူကိုယ်လုံးမလုံးနိုင်တာ เตกานี้ฤกาโกหลุไม่หล่นไหนล่ะเตกันเวงแง่นี่ลูกอุคมังเว้นน่ะสุว่าเตกานี้ฤกาจ้าลงมาก้าวไหนได้ชื่อใจล่ะก็ว่ากูไม่เชื่อนะไม่เปล่าหรอกกูบ่เปียเชื่อมั้ยสรุปจริงโอ้เตกานี้กับเตกันเวงแง่นี่ลูกเตกันนี้หล่นไม่หล่นกูอะเตลุดแต่ลูกกูไม่หล่นกูเฮ้สรุปว่ากูว่าโหมองกูรู้อดอล้วยมาล่ะไม่รู้ล่ะแล้วอย่างพ่อนี่อ่ะอุ้มมาเปียวอ่ะ ဘုရားတော်ရှင်မရဏရေတွေနစ်လို့မရဏဆိုရေတွေနစ်လို့ပဇာနာရောက်နေပြီကလေးသူငယ်ကိုငွေတယ်ကလေးသူငယ်လူမတူတန်းတော်ငယ်တွေကကိုမောကနေကိုကရေရမနဲ့နစ်နေလို့ပဇာနာတော်ရေဝင်တော့မယ်ပဇာရေဝင်တေကမနည်းသေးဘူးလားနေမှာလားခင်ဗျားတို့နေခဲ့ရတာကြာတော့မရဏရေတွေကသွားမို့လွားမို့လားတော့တနေ့တယ်တနေ့မရဏရေတွေကြောင့်တေကနည်းဖြစ်လို့ပဇာနာရောက်ပြီးရေဝင်လို့ပါပြီ ဥက္ကမောင်မောင်လေးလေးလားအဲ့ဒီရေနဲ့နေတဲ့ပဇာနာရောက်နေတဲ့ပုဂ္ဂိုလ်ကဘုံဘွာလူတွေအတွက်စိတ်မချလို့ဘုံဘွာလူတွေအတွက်စိတ်မချလို့ကျုပ်ပြန်ခဲကြီးခဲ့ဘောလို့ဘုံဘွာလူတွေများတိုင်ပြီးဒီကာလအသံကုန်ဟေ့ပြီးဒီကာလအော်ပြောနေကြမှာဆိုရေတွေကလူအယူဖြစ်လိမ့်မယ်ဘောအသေးလွတ်တော့ကိုရှာရာမဟုတ်ဘဲနဲ့ဘုံဘွာကတေကံဝေးတွေအတွက်ကြည့်ပြီးဒီကာလသူစကားပြောနေတယ်ဆိုတဲ့ဥက္
ကိုယ်ရေးကိုလွတ်အောင်ယုံဖို့ရတာအရင်မကြည့်ဘူးလားကုန်းပေါ်မှာလွတ်နေတဲ့ကလေးတွေကသမတမ္မသူတို့မှာချမ်းသာကြမ်းမာပြီးတဲ့ကာလကုန်းပေါ်မှာသူတို့သွားလို့ရသောလာလကာတန်ကိုယ်ရေးနေနေလို့ဗဇာတဲ့တောင်ရေးဝန်းလူပါဝိဒါကြောင့်ကုန်းပေါ်ကလူတွေတော့အော်တော့ဟဲ့တုံဆွေးနေနှုံကြောင်းရအောင်ရပါရတဲ့ဖြစ်တုံဆိုလို့ရှိရင်ဖြင့်ဩသေကံဝဲတွေအတွက်သေကံနီးက
ยามญาณนี่ไล่ตาลูกโซไล่หนีไล่เลยสิเนี่ยตะกาวะรู้อุคมังรู้มังโกรู้นาญาไม่รู้บ่รู้บ่กูไม่ตาบ่ล่ะบ่อยากล่ะเออตะกันเวยก็บางแง่ตะกันนี่ก็ตะกันเวยแม่ตะกันนั้นเวยตะกันนี่ก็บางแง่ตุ๊กก็เย็นเนี่ยละเย็นแล้วมาซะแท้วนลูกนี่พี่เนาะ ဘုံဘွားကလေးတွေသူဒီကားလို့ရှင်စိတ်နေတယ်ကြောက်ကြနေတယ်သူတို့အတွက်ကြောက်မစိတ်မချဘူးလို့များပြောနေမယ်ဆိုရင်ဥက္ကမောင်ရေဥပဒေနဲ့ပဲကျုံတော့ရေတွေကလူဟာအဲမိုက်တဲ့ဘုံယူကိုသေးတယ်မိုက်တဲ့ဘုံမှာယူကိုသေးတယ်လို့စွဲချက်တင်ကြပါစို့ဆိုလိုက်မဆိုလိုက်ခင်ဗျားတို့ကတော့သုံးတော့သုံးပါမယ်ခင်ဗျားတို့တဏှာကခင်ဗျားတို့ဝင်ထဲမှာရှင်းနေဖြစ်နေရှိတဏှာကခင်ဗျားတို့ဝင်ထဲမှာရှင်းနေ
मैं मुझे डाला मैं मुझे गुरू भी उम्रों मैं दे रहा हूँ डाला रे मोगुला मैं ना बेगुलों से डाले वो जीज लाइट रो कैसे गए हम से बेगुला अम्म जहाँ वहाँ होन होनी का लागू देगा नहीं दे जो देगा नहीं का देगा वे दे जो बुने दे लो होनी भी हो रहा था दे यार पुण्य एक जा ला रहे का जा रहे क्या लोग होनी भी हो रहा ला हो भाई ना अगर संसार आऊँ मैं मना भी बुला ना भी वो वंदे आओ मैं चेनो ऐसा जब होनी आ रहा नहीं ला रहे का मैं तो ना ही भी नहीं ना तो ना करो คุณอย่าชมอย่าอย่าบาเรอาจารย์ซ้อในวาละเดียวกันมาเอ้อเอ็งจ๋าเหรองาเล็งมาล่ะงาไม่ตาล่ะสุดาอุเข็มมองเห็นนะผู้บ่เล่นเส้นซะจังดิกลีรินน่ะชื่อซ้อพุทธพุทธเนี่ยดิงวยช้ําหมู่ยินน่ะดิยองวยที่เป็ดหมู่เนี่ยเพิ่นงาเพิ่นไอ้ตองเปียวกว่าแค่ไอ้ตาสุดาอ๋อเตยกันนี่ก็บาซันถั่วละเตยกันนี่ก็ยูหลันถั่วละเปียมีเว้นน่ะซ้อจัง ฟ้าเตยกันนี่เลยเลยสรอายุหลังเนี่ยถั่วเตยเลยสรอายุมตาชอบเหยียบเพียงตอนนี้นี่บามตาฤทธิ์ก็ก้าวบ่อยากกันน่ะสมตาสรแล้วอัตตุบะดีแท้ก็แล้วอัตตุบะบ่มาอายุก็ท่านนี่เพียงเนาะอายุมตาเพียงอุเขมังก้องนี่อายุแล้วเพียงบามตาแล้วเตยกันนี่สรเตยแล้วมตาเพียงมาบ่ยังเอ้อแล้วอายุมตาสรลูกโป่งมาก้าวไหนใจสิยะล่ะ ဒီကမှာယုံမတန်များခင်ဗျာပို့ရှင်လေးလားဟုတ်ကဲ့လားကြက်ကြက်စင်းလားကြက်စင်းပါဒီကရမတာယုံမတန်နဲ့အကောင်းမသားကဘယ်အများရောဒါမပို့ရှင်ဘူးတဲ့ဥက္ကမောင်ကြီးကသူပုတ်ကြတဲ့မသားတွေဘာမသားတွေပါလဲသဘောပါကြလားအမတန်ဆိုးရပါတယ်ဆိုတာပေါ်ပြီနော်ခိုင်းဒါပြေဒကာရမတို့ဒီရတွေကရှင်းပိုင်းကနေပြီးဒကာရမတွေဆရာဘုန်းကြီးဟောတာ เอ็งจ๋าเลยสิตนาเตียวเสียก็เผ็ดเลยเสียบุญนี่เนี่ยกว่าอาลุงก็เมษวพญาเมษวพญาอีตนาเราเดาะชอบล่ะปริยัติตนาฤกงช่องปี้ดิกาละละเปกกูฤยะสวยก็ตะลุงมาไม่เลี้ยงเปียวนี่ในเปกกูฤยะดกาฤกมะฤอำ่นเปียวล่ะเค้าเนี่ยฤตนาก็เปียวล่ะเอมนันก๊อกจิตเลยสกาตนาก็เปียวล่ะก็ ဘုရားနဲ့ကွာကူသိလိမ်မှရှိတဲ့ပုဂ္ဂိုလ်တွေကပြောတာကတော့ဖြစ်မှန်ပါဗျာအဲအမှန်တရားကိုအိမ်ကြလို့ရှင်းဖြစ်ဒီကနေပြီးလက်နဲ့ရင်းတနာဟိုကနေအိမ်ကြချင်းဖြစ်လိမ်မှန်ပါဗျာအဲ့ဒါကြက်ကြက်သတိထားစမ်းပါဖြစ်လိမ်မနော်မှန်ပါဗျာအိမ်ရောက်တင်နေတယ်ပဲမော်တော်ကားဘဝဆင်းကြမြင်သာဘဝဆင်းကြအမြင်နဲ့ဆင်းနေတယ်ပြင်နေတဲ့ဘုရင်အိတ်နေလားဘုရင်ကောင်းလေးသွားဆန်းလို့ဆန်းလ
ဒီကလည်းနေရတာဟိုမှာတဏှာရှင်နဲ့ဖြဲ့ရတာမလုံးကမသွင်းပြီးတော့ဘူးကျုပ်ပြန်ထိတ်ခနဲ့ပြရနေသွားတာပဲဥက္ကမံဒီဘက်လက်မတော်ဘူးလားတဏှာကပြောတာတဏှာဒီကလည်းရှင်ဒုက္ခသစ္စာပေးလိုက်ထိတ်အောင်ပြအောင်ပေးတတ်တယ်လို့ပါဘယ်လိုလုပ်ပါလဲရှင်းအောင်လဲအောင်ချမ်းအောင်ပေးတယ်လို့ကတော့ရှင်ဆရာသမားနဲ့တော့ဘုရားတော်မူတဲ့ပညာစခန်းတွေပေါ့ဗျာ အဲ့တော့ပညာစကားကအမှန်ပြောညာဆိုတာတဏှာကနဲ့ထိတ်အောင်လုပ်တာကိုခင်ဗျားတို့ကသူ့ပဲလိုက်လိုက်သွားတာတဲနာတယ်ဗျာတဏှာကတော့ဘာလုပ်တတ်ပါလိမ့်ထိတ်အောင်လောက်အောင်လုပ်တတ်ညာကတော့ပြန်ရှင်းအောင်လင်းအောင်အဲ့တော့ညာနောက်ကိုလိုက်မှမိမိတို့ချမ်းသာကြမယ်တဏှာနောက်ကိုလိုက်လို့ရှိရင်ဖြင့်အဲ့ဒါအိမ်သက်ကြလို့စဉ်းစား
ยุคเนี่ยไอ้หมดแต่ไหนเนี่ยเสียคนเนี่ยมาไล่เนี่ยญาณเนี่ยไอ้หมดแต่เนี่ยตนาเนี่ยไอ้หมดแต่เนี่ยดิกระหม่อมแล้วมาไล่เนี่ยเออตะกะมันน่ะล้านเนี่ยสึกเลีรีก็เลยเช่นชื่อพี่เป็ดดาไปจั่วเลยสึกเลีก็เออชะเลยสึกเลีก็เออดิก็เลยสึกเลีรีชื่อเช่นชื่อยุคเลีรีผ่องปั่นหมู่เลยชื่อเช่นชื่อชื่อพี่ก็ไอ้นี่ญาณเนี่ยแตกตัวไป ဘယ်လိုမှမပြန်လာသေးဘူးလားခုလည်းတိုးတောင်းတရားနာပြန်လာသူတို့ကဘယ်သွားမှမသိသေးဘူးအဲ့ဒါကဲဆုံးပဲလုံးဝင်နေနေအောင်ရိပ်မိပလားခင်ဗျားတို့ကဒါရိမစိတ်ကောင်းတာကြံပန်းစိတ်တယ်ဥက္ကမောင်စိတ်ဖူးကလားစိတ်ဖူးပါလားဒါရင်ဒါဖြင့်အိမ်တက်ကိုတက်တက်ကြပါဗလားဒီကပြန်တဲ့ခါကြလို့ရှင်ဖြင့်တေကံနီးတဲ့တက်ချက်ဆန်းပါ သေးကံဝေးတွေအတွက်ထည့်ပြီးမစင်းစားပါနဲ့ဘယ်လိုတည့်ရမလဲသေးကံနီးတဲ့တည့်ရမယ်သေးကံနီးတဲ့ဆိုတာငါသေးတော့မမြန်မြန်လုံးမှကိုရဲကိုသူပြင်းငါဒီပဲခက်ခက်လာမှသတိပဋ္ဌာန်ကိုမလွတ်တော်ဘူးဆိုပြီးသေးကံနီးတဲ့တက်ချက်စမ်းပါဒီတိုင်းတည့်ရင်သေးကံဝေးတဲ့အတွက်တည့်တယ်ပဲရောက်တယ်သေးကံဝေးတွေအတွက်စင်းစားတက်သွားလို့ရှိရင်ငါဘာမှမဆိုးဘူးကဲဆုံးမှာဒါဖြင့်တော်တော်စိပြီမို့လား ကဲဒီကတော့မှာငါဒီမုတ်ချက်သေးရမယ်ချိန်မင်းသာလူတော့ဒီဆိုတာကိုလည်းညံ့ညာဘူးနှလုံးသွင်းပြီးဒီကတခါတည်းမြန်မြန်လုတ်ပြပါနော်ဒီတော့ကောင်းလို့မြန်မြန်လုတ်ပါ